ኒን ሬድዮ ብሊነገ። ኪድ ደናኽር ሸኑረንት ሬድዮ ብሊነሩ አጀሃ አኽድኖኽማ። ሺራኽ ድተኸዲትል መንደርት ደናኽር በላይንሲ ሰላም የቲክም ሬድዮ ብሊና ደለምድሮ ንስታትሲ። ንክግርገሽካ እንኳ አርበሽከላኽ ሌወስ ሕድሽከ ሰጃ ዋዲግ ዳሕነት ዲሴት ነይኑ እነተለየው ስታታትሲ ስኩስኖኩም ግን። ሾቕደ ለበክ ዮኽስብ ቃላኽ ስታት ዓፍየቱ ጎሊ ተንተምዕረ ዘርሐንስ ድስቴኽ ቆልዎን ቀራል ይቀርበና ቴራብ ክቱብሪ ኒሰናኸሪ ነሸኑረን ትልጥ እንተውና ንሸቕ ግን። ነበክልኻ ፈየግ ደጎ ወሊዲ ጋብሊ ሕማንዲ ስኩስኖኩም ግን። ንንኪ ስታትሲ ስኩስየክም ደለመን ባህርኻ ኖረዲን ነታባይ ግን። ዎ መዓፈይ፣ ወንቀርሱ መዓፈይ፣ ውረን በኸን ኩዓንቀይ፣ ውረንኸ ክወቐይ፣ ክሰረኸ ጉራቡ፣ ኩንንኸ ወረቡ፣ የእደሪ ሰነዲ መኩል ሸበቡ፣ ክልት ፊኾ ሸኽሊ መኪነ ሰወጉ፣ ግንኹ ሰነዲ መኩድ ጋቡ፣ ላዶንኸ እንቋሩ፣ ላዶንኸ የእሩምስ ገበቡ፣ ዳርሰት ተርጊ፣ ድዊኹንከ ይባቡ። መነክኽር ወንቀርሱ መዓፈይ፣ ቅብሊ ሽኻርካ የማ ህምበኾንከ ወቀይ፣ ጀረበ ኮነ ርእየ፣ ውረ ዋኔት ኩዓንቀይ። ነዲንያ ኣክረውሊ ኣንይቱ ፈከርሶ፣ ጨገም ጨገም ዳግሊ ብቕቱ ትንይኽ መከርሶ፣ ብቕለኻ እንከልሰኽ ትክየኾ እንጠርሶ፣ መዓፈይሲ ወንቀርኩን ኣዳም ትልሰት ተርሶ፣ መዓፈይ ኸነስሕላ፣ ይኣይለ ወንቀርሶ። ይፋልካ መዓፈይ፣ ይፋልካ መዓፈይ፣ እንደ ናንኽር ወንቀርሲ፣ ብልጭልጭኩኸ ወተርኹ የዕልሲ፣ ምልይቱ ኣክረንኻ ዲመ ዳይም ቀበእሺ። ፋሻትካ የኣኽግሪን ድወኩንከ ጠንቃቕሲ፣ ኩሓበን እሰተርሲ፣ ጅብ ድግለ ይቐይርሲ። መገድም፣ ድዊንደ መዓፈይ፣ እንቲ ቋል ደሪት፣ እንቲ ዋስረሪት፣ እዲ እንደ ኩተሪት፣ የዋ፣ ብልጭልጭ ግን እርድኹን ለልሶ፣ ኣንሓሰበው ድእሰውዲ ኒውግ በላሊሶ፣ ይክድ መትኽር ነዋ ዲመ ደራሪቶ፣ ገሽዲ ሰግዲት ከይተንገለበዶ፣ ኣዳምር ኣኾርሲ ብኳነ ጠበዶ፣ ፋይሕሲ ሽቡዶ፣ ሽቡሲ እዳንዶ፣ ሺራኽሲ ተኽቲሶ፣ ተኸስኸ ሺሽዶ፣ መዓፈይ፣ መዓፈይ ኣኬት እንቲ ውሪኽ ምኺርዶ፣ የዓንቀይ ባሕ ግን፣ መርኪሲ ኢለ ሰኩርዶ። ባርና፣ ረብትሬኽ ረኸ መዓፈይ፣ መዓፈይ ስትረኽር ገህርያ ድቦ፣ ኣንኸ ማዲቶከ ብልጭልጭ ሽረኸቦ፣ ኩዲ ወንጀለ ኩን ይግን ብሸረቦ፣ ዲመ ኩዲ ጋቡ፣ ይዕልል ዓረቦ፣ ሸኸሪቲ ቁኹንከ እክቦ ሓየቦ፣ መዓፈይ ባሕ ኣሕተመ ሓሰቦ። መገድም፣ ጉምሽ ግን መዓፈይ፣ ባርኹንከ ከረቢ፣ ይድ እንደረሲ ኣዳም ሓዋን ጀረቢ፣ ብልጭልጭ ብንኹድ ምልሰልን እደንቢ፣ ድዌከ እርግኹን፣ እምን ኣኬት ይግንቢ፣ መገድም መዓፈይ፣ ውር ኩረ እድንኩት፣ ውር ሸሸት ዓምቢ። ጀሰንግ መዓፈይ፣ ጋቢ የግን ይከውዲ፣ ይከውኸ ብሊን ግን ሸንገብዲ ይላውዲ፣ ናዲ ኪደ ኩለ እንቋሪዲ ጂንገዲ፣ ላግባርለ ዓገልንን፣ ብህርዲ ግናይዲ። ቁጥሮ ይነወረባ፣ ዳኒ ዳንሲ ተክለባ፣ ኺኺርሲ ይስትግኒን፣ ሰላምከ መርሐባ፣ ከቴኽስኸ መኸኾ፣ ትክሴኽስኸ ሳባ፣ ሸኹሽተኽሲ ዓደዳ፣ ሓገስተኽሲ ካባ፣ እንተ ከረመ ነጎዳ፣ እንተ ማልኸ ተወባ፣ ይነ ደንብንትሮ፣ ፈረው ትኽር ሓሰባ፣ እደግኖ ኣሸሽኖ፣ ቁሮነ ግን ሸሸባ። ኦባይ ምስግና፣ ካሊፎርኒ ልድ፣ ሰርገሊ ነገቢለትድ። ኪድና ኸሪነ ሸኑረንቲ ኒልት ተለይድኖ ስታት ዓፌት ኡኽሊ ሸኹዳታት ለበኪውሱ ቋላ ኹድ ኣማኑኤል ሻክር ዶኽረ ኣጀረበብሮ ኒው ጀርሲ ትልት ደለም ደፈሰኽነ ክቱብሲ ስኩስኖክም ግን። ኣማኑኤል ቲ ገሪኽ ዲክ ሓመድ ድኑ እነ ካሲሰነ ሙዚቀር ደንቢ እንክማነ ክተቡኽ ንቱኖ ግን። ንኪድ ስታት ዓፌት ኡኽሊ እንገሪው ተመጣኸ ህምበው ናትናቶር ሸኹዳታት ትጋቢኖ ግን። ናውኻ ዓፌት ዲበ እዲኒ ኡኽላዶን ሻከም ባረገው ሸኹሽተኽሉት ኸሽርዊል ካረገው ሸኹዳታትዮ ሰጀት ልበኔለ ህምቦ ኣኾ ለበከ ሸኹደዲ፣ ሰንብር ሸኹደዲ፣ ሽኮርየዲ፣ ካንሰር ድግን። እዲኒል ኣመሪል 1.2 ሚልዮን ከውክረኖ። ኔ ልትገፍ አወይሲ እነ ሰጀ ሾኽዳታት ኔት ሰበትት ክረነትር፣ ናድከ ልትኮዶ ለበከ ሾኽደት ክረው በጀኸነትር፣ ዓፍየት ዲበ እዲንዩኽ 2012 ልትደኽ ሪፖርትንዩኽሊ ድወቅ። እነ ወክት ኒል አሜሪኪል 20.2 አዳም ለበከ ሾኽደት ክረነት አርእስተው። ንሰበትትኻ እነ ሰጀ ሾኽዳታት ኔስ ድርንግስኔ ውረ ነአኸትር ውሪ ሰበትት እንተረትኽር፣ ውሃብ ነገበብኖሎም ገረስነትኽር፣ ላኹላኹትኒ ወክትት ቋልኖሎም ግን። እነ ንኪር ስታት ልደኣም ለበከዲ ንርድንክክ ዲር ሾኽዳታት ሰበትት ጋቢኖ ግን። አዳምል ለበካ ሌንገ ክድመት ከደመቲ። ላገፍ ንሩኻ ኦክስጅን ሻው ብርጫርያን ይነፊኹት ልጀንጎዖክ፣ ሊንገርገፍኻ ይነፊኹት ልትወንተረው ብርጫርያን አኽገውሲ ጨረዮ ወንተርዶ ሰንብትል አኽራሲክ ደኩሶክ። እነ ክድመት ኒንኻ አኳርስነንትልት ክርናሲክ ደው እንገድ ግርግል 24 ሰዓት ከደሞክ። ለበከ ሰልፍ ንርሹቱ ውልቅሮ ይነፊኹሱ ውልቅ ድረሪዲ ደው ስረሪዲ መቶርግን። ድንክክ ለበኪዩ ላኳ ንርት ብርጅ እሶክ፣ ላኳ ንርትልት ብርጫርያን ሰእዶ ይነእርፊኹሲክ ጅእሶክ። ለበከኒ ልክ ይነፊኹት ሊክ ጀረብ ደሰና ብርጀንጉዕ ተአክረንኻ ሰልፍ ንርሹቲ ዓፍየት ክሚ ተሻኽቲ። እንርት ዓፈይነኻ እንርጅዊል ብርጅሉ ደው ድንክክ ናውክ ትክሰከት ደምሮ፣ እማ አቅተ ብርድ ኦክስጅን ድለበከ ትልገ ሲረ ገረሰንካየ ግን። ኒነቀሰን ደኣም እንለበከ ንርክን መጥሲቶ ገረስነ ባት እማ ሽኾሽትነ ገረስነ ኩን። ብጀኻነስክ ለበከ ሾኽደት ጋብኑ፣ እንለበከ ትርት ብር ምኽሮ፣ ይነእርፊኹትሊ አደፈረው ድንክክ በህሊነ ዳሕጊ፣ እንለበከ ጂእሰው ድንክክ ግናቲ ትትግይን ጋብናኽ። ውረድ ናው ግን ሰልፍ ለበከት ከደሚሰው። እመ ውሪከ ጅንስ ለበከ ሾኽዳታት እምበኹን። ውሪ ሰበትትኻ እንትረ ገረሳኹን። በጀኻኽሲክ ለበከር ሾኽደ ኮሮነሪ አርተሪ ስትረሪ ድንጋ ለበከትል ብርፋሕ ስረሪር ሾኽደ ግን። እነ ድንገን ሂኒ ላኽዱክ ጅወት ሓንገክ ስሮ ለኸንትረን እን ሓንገክ ሳኹሲ እቢስረዮ ዋይት ብላድ ሴልስ ይስተው ለከን ይነፊኹቱሲ እቢሰው ሕራያ ተከኽደለም ደኩማ እንለኸን ልተከኖ እቢሰ ኩሉ። ደኣም እሽሻኹድኒ አመድ እሰግነን ወክድ ደንቢ ሳቆሰናኾ ኒል ጅወት ኺርኺረ ዳግ ሸንደረ ኩማ እንድንጋ ብርጀንጉዕ ረሪት ሽቡ ደኩላኽር አበደ ኩላኽር። እንድንክከ ሽቡነኻ ብርስዳዋኹድ ኒልክ ለበከ ትልገ ኢሮ ገረሰ ገሰ ነእሰ ኩሉ። ንሰበትት እንብር ምኽረገ እሲርሻው ድንክክ ለበከሩ ደርብል ክሩኽር ሽጉኽር ፈረኩማ እንጀረብ ደሰና ብርዲ ኦክስጅን ድለበከር ሸላይ ልገ ኢረ ገረሰላ። ንሰበትትኻ ለበካ ይነፊኹትሊ ጀረብ ደሰና ብርጀንጉዕ ነስቂል ሰትእማ መጨት ነሓሮኽካይ አህጊ ነሓርሲ ሸፈጦ ፊኹት ነስ ድርንግ ደኩና። ነሾኽደኒን ስዳወንኻ ገፍ በነ ለመስና ነዕስሮን ነገረሶክ ተቃንኸ ኮዶ ለበከት ንክድመት ልትደውሴ ክሪል ገእሲሮን ነገረሶክ። ኒድ ከስን ጂባኳ ለበከ ሾኽዳ ሻረት ኡግ ጎታኽ ሾኽደ ግን። እነ ሾኽደንት 20 ሊኽልት አከው ኡሰው ኒሰናኽር 26 ሊኽልት አከው ኸነሰኸው እሻረት ቋሊስ ግን ክረናውክ። ዳሕና ህምበኩን ይሩ ደቃየቀል ክሪስሮን ነገረሰኽ ሾኽዳ አኸውድ ሽጉ እርገን አመሪ ሌንገ ዶል ዶክተር ልፈርኖ ይነ ዓፍየት አዋይን ደለይዱነ ሸኽንኹን። ለበከ ሾኽዳ በጀኻነስክ ነሰኸውሊ 45 አመር አወይሲ ኡሰውልኻ 25 አመር አወይሲ ህምበው ልገሪኽ ዲቋልስተው። ውሃብኔ እነ ለበከር ሾኽደስ ገበብኖ ልገረስነኹን። እነ ወክት ኒል ላውኸ ክኒን ድመርፍዲ በረስዮን ዲሲ ለመለሚኖ ክምኔት ላውኸ ኮዶ ነብረ ቁነዲ ስፖርት እስነዲሲ እቢርነ ገረስነኩንዮው አምራነ ነበክል ገሪው ረአይ እምበው። እነ ሕክምነ ደርቡኻ ክኒን ድበረስዮን ዲሲ ሰኸረን ሊኽልት እቢር ነበኽት ዋኔት ጋቡኑ ለበከ ሾኽዲልት ኪደ ነብረ ቁነዲ ስፖርት እስነዲ ይነ መካይስ ትክስነዲሲ ሊኽልት ሊኽ እቢርነ ገረስነኩንዮው አምራን ኮዶም በነው። እነ ሾኽደ ለበኪኽ እንትጊነ ዋኑ ገበብ ኒስን ኪዳኽ ዋኒገትኻ እናውከ ለብረናኹምን ግን። ገበብ ነገረስ ተገንኻ ሕክምነ ደርብት ወሪ ክኒን ዲበረስዮን ዲር ደርብት እስተ ሰፈፍ ሱረ ገረስ ተኳኽነዲን ዶክተርት ቋልስትና ጀረብተው። ኒት ከስን ይነ ዓቕምዲ ይነ ተኻትኽ ድኮዶ ይንቁነ ነብረስ ተከው ነንኽር ፍሪን ነንኽር ይኸ ለበከ ሾኽደስ ተኳትራል ፈርኑ ወክድ ሰላዲዲ ድሕዝግኒ ይነ ዓፍየት ተከው ነገረስነኩን። ሰልፍ ሰልፋይ ውረ ቁነ ሸኽንኹን ውረ ኸጂእነ ሸኽንኹን ፈሀምነ ጀረብ ደኩና። ገሪው አምራን የነሰና ቁይስተውልትኻ አምረ ዲካነ ፍርርዲ ይስተውልትኻ አውጫርያን ባጃኽድነ ክምነ ድወነኩና። ነብሪልት ካውሎ፣ እድራ፣ ቆስጣ፣ ካሮት፣ ከመዶር፣ ዐተር፣ አደንጐል፣ ሰላጣ፣ እንጣጤዕ፣ ፉል፣ ሩዝ፣ ድንሽ፣ አራንሺ፣ ፓፓዮ፣ ዘይቱን፣ ካዝሚር፣ አቨካዶ፣ ሜሌ፣ ኔድ ናተከውዲ ጀረብ ደሰና ቁነንሎም፣ ይነለ በከ 6 እግሪንከ ገበብረ ገረሰኩ፣ 6ራንከ ንርቢል ኒል ካቢረ ገረሰኩ። ስኸ ሰራኹዲ፣ ሳቁዲ፣ ስነዲ፣ ዴዲት በጃኽዲ ኒርትኻ ገበብስኖ ሻኽንኹን። ንአብሲክ ዐሰ ቁነስ በጃኽድነን ትክ ያኽጉን። ኒሰነኽር ነካነ ፍርርዲ አምረዲ፣ እርኖሎም ኽር ደለምድኖሎም ኽር ስዳኡ አኽነዲን፣ ናል ገበልነን ገሪኹዲክ ትክ ያኽጉን። ናልድ ላውኸ ይነፊኹትልድ፣ ሳቁ በዳነንሲ ለጭሕደው፣ ላውኸ ብርብጅኽሲ ለእሰው፣ ላውኸ ኮደይኸ ለበከር ድንክሲ ጨረይ ደውዲ፣ ብርሲ ሕምጣን ደውዲ አኾ፣ ይነፊኹትሊ እሪ ጨገም ናዕስረ ገረሰላ። ኔስ እስኑንጉሲ ኮዶ፣ ውረ ቁኖ ክም ኔትር ክሚግ ነትር፣ ውረ ጂእኖ ክም ኔትር ክሚግ ነትር፣ ትክስነ አለለይ ኖኽር እሪ ኖኽር ሻኽንኹን። ጂእስተውልድ፣ ሰቋንትናሲክ ጨበርግኒ ግርግል ሐየም እርገን፣ ላሊትሮረ ድገፍዲ አቅ ጫርያን ጂእኖ ሻኽንኹን። ኒዳ ኮዶ ሽኮርዲ ሽኮሪት ከደም ሰውዲ ነበር ቁነስ፣ ገረስታኹዲ ሽጉድኖ ሻኽንኹን። ኒሰነ ኮዶ አምራን የነሰና፣ ኡናርሊ ሴኾ ኳረ ስፖርት እሲኖ ሻኽንኹን። ኪድነኽሪነ ሸኖረንቲ ናኒ ልተለይድኖ፣ እን ኡናር ሺባ ደኩስናኾኩም ጎሊ ተንተ ምሕረት ዘርሓንስ ድእስኔኽ፣ ቆል ወንቀራ ሊንገር በነስ ኩስኖኩም ግን። አጀነ ጎሊ ተንተ ምሕረት ዘርሓንስ እን ጎልያት ኩልድ ቋልነን ገሪው ናልድ ይነ ዓዳት ስቋለው ግን ገሪው ኸኮዶ እንከሊት ቋለው ገወሊ ሻኽሮኽ። ናን ናልድ ሲሬኹድ ገሪኹዲክ እን ይነ ዓዋዲር አዋይን ስቋሊ ሰሪ ሻምጃ በረይረሪ ህምበቲኪ። ነጎለኒኒ ድርንግ ይረሪ ቁርጠት ተርየቲ። ታበቱ ገነዲ ደኪን ድኽርዲ ጂንግስቱኑ እን ታበቱ ገነ ሰራበበትማ። ወላ ንራንግ ሽንገን ለኽር ዋሰለሉ። እማ እንደ ኳኩሲ አልብድኹን ይረጋበቲ። እንቲ ኸርም ጎሊል አልብድኹን እንደ ኳኩሲ እውን አኸ በህለለት ይረጎሊት ረኩማ እውዝኮት እንደ ኳክ ታሚታ ኹርገት ጋብረኩ። ናን እስከ እንናን ህምበ ሓለት ኢነ ዓዋዲ ርኽዲ ንማነ ደኳኽዲት አትዋይን ሮታዲታ ኢነ ዓዋዲ አወይ ሓለት ልምበኩ ይራኹን ናን ድወክትል። ጊዜ ኖረዲን እን ጊዜ ኒላውት እን ታበቱ ገነዲ የጊን ለኸርዲ ኒላውት እን ጊዜ ሌንጋ ግን ሌንጋ ዓይነት አኾ ህምቦኩ እን ዓዳት ይነው እን ትክ ህምቦኩር የቀደረ ልኮደ ጂበ ህምቦኩር ኮደ የኸኮዶ ይነው እንጀረፍ ሰሰነኻ ህምቦክ የወያ ቀደረ ሊንን ዓዳት ይነው ነዋ ንርት ጋብሴኹር ውረ ንግኒ ዓዳት ይሩንጉሲ አዳም ላኹኒ ዓደሲ ኒ ዓደት ኒ እርእሲ ሰነዲ ኒ ድዋኽዲ ኒ ሰረነዲ ኒ ዓደዳ አኽነዲ እን ኒልት ግናይ ፍረሰና ሽኻርደላኒ እማ እን ጊዜ ኽርኒ እን ጊዜ ሌንጋ ዓይነት አኾም በክ ማለት ግን ዓዳት ይነው አውስኮት ቀየርሰ ደምን እን ቀየርስና ቀየርስ ኽዩን ጉሲግ አን ዓዳት ይነው ብሊናኽ ዲመ መዳይን ኒል መንደርትሮ የአኽሊኒ፣ ላኪን እን ቀየር ድንጉሲግ እን ኩጃበረ ሸኽሮ ኒሰነድሮ ኒት እንድበኮክ ሸኽሮ እን እክብሮ ኒሸኽሮ ኩእዲኒ ሰና እን ጊዜ ኒወክድኒ ሰዓዲስ ክቢረን ትክ ያኽጉን ላኪን አን ይቋልስ ተኽድለ ይን ወለ ላርኽር አሸሽኖ ባንጉር ነካያ ጃቢቲኖ ባርኖሉ ዳዲል እን አሪውል ሕበርበሮትል ቱኑኽን ማለት ግን ዓዳት ይነው ልኒ ኾርክትዎ ኩሉን ኩኽንቲ አንቲ ቋልሰነ ክሉ ኒ ኾርግ ዳዶ ኩሉ ኒ ልቀየርስነ ኩን እና ሕበርበሮትል ትምዮ ሕበር እና ማለሰነ ሕበር ስረፈ ደሪርሰነ ዳርገን ኒሰነ አኾ ቋልስቲ ኩሎ ውረድ ይናኽሲ ባርኖ ይነጨርዱኽ እንከልነ ተርስን ይኹን ውረድ ይስነ ኹን ሎም ኩንኹን እን ጃበረ ሻፈግነንሉ እን ደንበረኽር ይናኽጉን ተከለለ እን ዓዳት ይነው ልሳዕ ከደምኖ ሎምኽር ፈሀምኖ ሎምኽር ፈሀምር ጀረብ ደኩሎም ክደምር ጀረብ ደኩሎም የንተግን አን እንከልኽር ጀረብ ደኩሎም ውረድ ይነፊኹሲ አውስኮት እንከል ናኾንሉ ኩንኹን አውስኮት ሐበንድ ናኾንሉ ከበርድ ናኾንሉ እንክብረት ይነፊኹ ትኾነን ኢነ ዓዳትር ከበር ደግና ኩሉ ትራኹም ቦክ ተከለሌን ላኪን ዓዳት ይነው ልትሺርነ ህምብነኩን ወልሳዕ ነበክል ብስተህምባ ሆገሪው ህምበኩነ ብስተህምበው እንሳክስረ ተገብአው ሎም ዓዳት ትኹድ እንተርነን ወናኾርግ ናገፍገፍ ዲሲክር ለመለም የው ህምበነኩ ላኪን አውስኮት ንጉሪ ከውናው ለመለም የው እኒ በህርድ ውረስ ሸዓብኩ እንቲ ከው ክምረን ከውኩ ውረ ከደምረትር ውረ እስረትር አሸሸፈ ሀምሮ ከኽር ውረድ ኒተከኽ ቋለሰና ነኒ ናዲተ ይተከኽ ጉን ውረ ጀረብ ደኸ ነኒነ ይተከኽ ጉን ካብየሉ ጉን ነኒነ ይተከኽ ጉን አው ሀብነ ትክስኒንሉ ትክሳኽ ጉነ ሸኽንኹን ላኪን ነፊኹት አትሓወን ድነን እመ ሸሊስነንሉ ሸሊስነ ዶክነን ኽር ገለ ህምበኩና ይነፊኹሲ እንከል ግና ህምበኩና ንኻ ጎትሮነ ግን አመር ክሰረሲ ወንተርነ ጀረቢን ወሉ ግን ኒኾርግ ድደሰነኸ እረርነ ሊሉ የእንተ ግን አን አጀነናን እንከሊት ቋለው ገወልኩል ወንተስየክ ግን ናልድ ላረ ንር ብህርዲ ሻምጃ በረይረር ህምበቴክ ብሊንድ አሪው ኮዶ ትግሬሲ ምስማይ አፍያት በሪድ አበገሮብየ የውድናት ተከውድ ህምበኩኪ ዕባብት ቋልነን ጎሊተንቲ እንከሊር ሰበትት ጎሊቱኑንሲ ውሪ ናርሕሊ ቋልናኽ፣ ውሪ ናጨሪል አዳምትል ቋልናኽ፣ ውሪ ኼቱነ ዕባብት እንወረቢል ቋልስተው ሻምሲ ቋለው። ኒሰነኸር ኮዶ ሻምሲ መሰልሰነ እሲኔ እርንሽቀ ደክሱድኖ ጎሊቶ ህምበነኩ። ናን እንቲ ዕባብት ሻምሲ ቋለው ጎሊትሩንሲ ከዲታ ውሪልት ግሮግንቲ ጎሊትረኹሎም። ኮዶ ሲሬኹት ቋልነን ዶል አርየም ከኖራይ ልብየ ሰእለይረሪትል እንጎለ ገሪኹት ሒለትሪዲ ሲርደሪዲ አኽረ ቋልስቲለማ እነ ጎልየ ንሂር ድግም ውሰነ ግን ውሪልት ግሮኻ ጎሊትረኹንላ። ልክ እንቲ ረሰና ኒውኸርክ እምባኽጉን አዳሚን ዱኽሪል እንከሊር ኽድር ጎሊትረ፣ ግዜ ደኳ ኽድር ጎሊትረ፣ ጉንተራ ኽድር ጎሊትረ፣ እንኩት ቋልስታኽስክ ምንድክ እንቲ ጎሊተንታ ክረን መዋስስታ ኸኮኩፍ እንኳንቀይልት ጉረሻ ቁንቋል ዳኽስክ ኮዶ ውሪ ኩፊኹትል አረር ደኩሉ ውሪ እንቋል ዳኽሲ ኮዶ እንቋልስ ዳኽሲ ጎሊትረ ኩሉ ማለት ግን እና መስማይ አፍያት ዝያዳ ዋላ ንርሱንሲ ሽናገን ዋላ ንርአካንስ ደገን ውሰር እርግቲ ልክዕ እንሪ ደውረ ሰና እንክድመት ጋበ ሰና ውረን ግን ንሪ ነኢኒ ንታዲታ መራ እንከልእርጉ ኩላን ቁረዲ ነትት እንክድመትት ፈርሰነ ግን ዛቲ ጂንገት ግናን አራ ኩላ ራክስኒ ግናን ናዕሳ ኩለ ጂንገት ጂንገስትኑን ጉሲ አዋኽረ ፈለይስቲን እነ ቁረኒልት አዋኽረ ፈለይስቲን አውስኮት ኸንከልዱል እርግቲን እንከልንሩኽ እንከልናኽ ድንጉኒ አዋኸ ድትኹን አዋኸ ፈርኹኒ እንቁረታ ዲታ ተርሲ ለሉ ኮርን እንከል ተርዩኽ ግንግራ አኽር እርግለሉ ውሪ ኼቱን በልኒል ኽርገ ኢለ ማለት ግን ኢኒኒ ነበክሊ አዊል ፈረት አዊል ገመት እንንሲ ንርትልት ፌሰና ወንተር ለማለት ግን ልክዕ ንርኸዲመ መዳይን ነባኺ ንርዲ አኾርኒ ርኹል መንደርቶክ ኒዲ ቡንጂ ቶኽር ተምኔተቲ፣ ኒዲ ጂንስቲ ቶኽር ተምኔተቲ፣ ዲመ መዳይን ቀበጨላ እንከልታ ዲታ ዲመ ንርዲ መንደርቶክ አረረግ ራኽሲ ነባኽረቲ ቋልስትላ ንኻን እንሲን ፌሰና ነኢኒን ኒክረስ ኽርደለ ይድላ ኒዋንትና ኽርደለ ይድላ ማለት ግን ጉሀይ ዳኹከኒ ድንስተቲ እኮን አሪው ኽር ኒደንብን አሪው እንከልቶ ኽር ቀደር ድላን ነኢ ውሪ ውላድ እሲቶ ውሪ ሓዳር እሲቶ ቀደር ድላን ዳኽሬ መንደርተት እንኩት ማለት ግን ንኻን እንሲን ፌኹት ኒደንብ ወንተርላ ንርትናን ውሪኹ ያኹድ ዲመ መዳይን እንኩት ቋልስ ታኹድ ድውረ ኩሉ ላኪን ጋቢቶሉ ኽር ትክስረ ፍድረ ጋቢቶሉ ኽር ኮደ ኒወክድ ኒሰዓት ድህንበ ኩሉ ማለት ግን ውሪኹኒ አዊልኒ አውንኒ ኢረ ጋቢቶሉ ላኪን ንሳነ ግን ክድመት ንሩኽ ማለት ግን። እምብኳነ 10 ኹይረሪ ሲዲ ኩሪትል እርገው ገወሊትልድ ገሪውሲ DVD ትል ካስሮ ለህምሮክ ገሪኽ ዲክ ፈርሕዳኽ ፈላሶሮኽ ክድመት ከደምሮኽ ውረ ዲረንኻ ዐዋዲነውሲ ኒሰናኽር ናትናቱር ደገግብሊነውሲ ቋሊሶክ ይነከወ ምምብሮ ትርዕባበት ቋሊሶክ። እመ ገሪው ምህር ድርኹና ገሪኽ ዲክ ሐመድ ድነኩንኪ ናነን እስኮ ክድመትሲ ከደምቶ እስኮት ተኻኸርኩኹን እንደገግኻ አዌናው ደገግ አዌል ፈርደ ከደምርኹንሎም። ኮዶ እንከውሲ አወይ ደርብድ እክብርኹንሎም? ሲሬኹት ኮዶ እንገንደ ብሊነ ዓዳት ሪድ አወይ ደርብድ እክብርኹንሎም? أول ጃርትክ ሲምኩት خلاص ኸሪ እንትያኸጎን ጃርትክ ሲምኩት ነትል መሐመድ ደኩንከ ጃርትክ ሲምኩት እን ክድመት ንርኹት እንክድመትኻ ንኣኽላ ኒልት ኪዳኽዲ ኒልት ዳናኽዲ ግን እን ሸኽስተ እርጋኽ፣ ላኪን እን እንቲ ጀረብ ሪሰና ኣኽረቀ ደረጋኽ ኣኽነዲን የዓቅም ስካ እሲኹን ማለት ግን ግረ ገሪው ህምቦኽ እስቲሮኽር ጋብ እስቲሮኽር ንሽቀ ዶክቶኽር ተገብኣኹሎም ገሪው ህምቦኽ ጃብ ይን ተንከፍ ግነውዲ ይን ጋቢ ግነውዲ ይን ዶክስ ግነውዲ ይነ ሹሻኸን ይነ ቆልዕድ ምናዳ ምናዳ እና መርክ ሰረና እኳርሶ ለገደውድ ናት ኣካኽ ገሪው ጀረብ ደው ገሪው ህምቦኽ ኩሎም ክድመት ስዳዋ ኾላ ምናደ ይነኮል ክድመትኒ ስዳዋ ኣኽላኒ ዲመ መዳይን እንተሓሰብ ረሰና ኣከላ ውረድ የው ኽር ጀረብ ደኩካ፣ ስምጥ ኽር ጀረብ ደኩካ፣ ዲመ መዳይን ኩድ ጠጠው ያኽ ፈሃም ጀረብ ደኩካ፣ እኒ ክሚግረ ደንብኻ ኣዳም ፈሃማ ኾንግረ ኸራኽረ ደንቢ ገሪኽ ተቓኽጉን ሓሳብ ክሹትል ሓሳብ እዋ ኾካኽር ድዋ ኾካኽር ኮዳኹር በናኹር ገሪው ኣኽረከ ደምተ ምናደ ዓዳት ኹድ እንትረሰና ዓዳት ላኽድኹር ኣኽለለየነ ርኹር ኣኽጋኹ ኣኽነዲን ናኾርግ ሕበር ስነ ከደምኖሉ ጀረብ ደኩና፣ ላኪን ኦውስኮት ኒፈሃም ሸኽንኹን እንክድመት እንኣን እሳኽር ለኣኽነዲን እንይኹግን ይታይ ዓንግን መኻልቲ ሳኽር ግንግረን ውረን እንትርጉም እንከደም ሳኽስግ ገሪኹ ፈሃም ሸኽንኹን እየቀደረሊ ዲቪዲ ከደምስቶ እን ሲዲ ካያ ንርቱ ሰኾተ ኣርባ ኣርቲ ደንብርን እን ክድመን ዓደት እንክድመት ኦውስኮት ብርቱዕ እርጋኾት ኔስ እስየሎም ዛት ዳርገ ባሮሎም ወንተርድያ ሓሰበ እርጉኹን፣ ላኪን ኮዶ ኣዳም እካኹራ ቢስትጊኒ ላድላዶን ትኮደ እረርተ ይነከውር ብሊንካ ያኣኽግኒ እሪው ኤሪትሪን ክርህምበኖኽ ማለት ግን ናን እን ክድመት ብርቱዕ ግን መረ ብርቱዕ ግን እንክድመት ስዳው ኣዃኽላ፣ ላኪን ኣኻኾግ ኣከን ዳሕነ ግን እደክሬራ ነግናይራይ እንሲን ታምራኾ ሰነ ታምና ኣኽረ ግን ግረ ልሳዕ እንሓሰብ ሰርጋዃ ዲታ ኒስን ኩንጋኽ ድኒስን እዳናኽ ድርጎኽ ወኢንሻላ ንደም ቢስ እዳንደን ኣካናት ኸኒል ግን ይኾርግን ንተ ኩልኩለ ፈረሰና እሸረ ግን እንድገላኾ እሸረ ግን ላኾ ሓጋዝ ላኾ ዶባዓት እንጪናቅ ጀርበብ ከረን ዓንሰበ ኮዶ ኔን ግን ኣካናት ናውን ኢልከደም ሳኽ እነ ቪድዮረኒ ኤለበር እትኽር ዕሜር ትልኮዶ እን ብኳን 10 ኺረሪዮ ናን ዕሜር ግን ዕሜር ዲ እን ኤለበር ዕዲ ኔን ግን ኣካናት ናውን ኢልከደም ሳኽ። ግርም ናን ኒልት ተለይዶ ወንቀሬክ ጀረባኽ ሲሬኹድ እን ፈንተታ ያኹትል ምደለው ድረሪክ ኻን ስቋል ደሪ ጎልየትል ፋይዕድ እን ዓደት ይነክኻንኹሲ ቋሊሰቲ እንኮው ኒል እክብሰ እርገው ኣኽናው እንክኻን ኣክርጋኽ እሙን ድክኻመኒ እማ እን ቪድዮረ መታን ይስቶ እስቴኹኒ ኮደ እንድገ እዊል ግን እን ኣካን እንክኻን ናኣኻኹ። ጀና እና ንርኒል ከደም ስራኹም እንክኻንዲ እንድገ እንጪናቅ ግን እነ ክድመትኒ ኒልገ ኢኖ ሌንገ ኡናልት ኣወት ኣድኹነ እነ ክድመትኒ ከደም ስሮ ኣወል ሰልፍ እና ኾርቅ እንይድ እርገው እንይድ ከደመውሲ ሰልፍ ኸጃርሲ ደምን ኸናት ሐመድ ደኩንሎም ውረድ ምናደ ዲመ መዳይን ኡሰው እርቶ ውሪ ኸይትኖ ንኪር ግዜ ትል ዝያዳ እነሰኸው ኪደኖ ጉንግረን ዓዳድ ዋዕቢ ድኖኽር ሀጋይን ሸኽንኹ እነሰኸው ወለና ግናቲ ትርቋልደንሎም ናው ኪደነ ጉን ላኪን እንቃቂኖው ንኪ ቋልደንለን ዋዕበውዲ ውርኔስ ፈሃመውዲ እርቶ ታዲታ ትለግን የንኽር በጃኽ ደኽር ተኪር ግን ግራ ዳርገ ትለግን የኩን ኣን ውረድ እና መዓብኒስ ወዐቢድኖል ውሪ ፈሀምድኖል ውሪ ከደምድኖል ጀረበው ሰው አርተ ቀደረ ላኒ አውስኮት እን ባህሊ ነኽዲ እን አውስኮት እን ይነድ ዋስስተኽ አዊ ለአኽራሲክ ነከሰ ህምባኾን ንድ ፈሀም ረኩሉ ማለት እንቁራቁር ኪዳና ቋኻኽልቅ እንቁራቁር ናው ወዐቢድኖኽር እን አርድኖኽር ዝያዳ ጀረበነኩ ማለት። ላኪን ኔስ ዩንጉሲክ በዳኒ ጠኽሊኒ ሸኽገለ እን ህምባኹ ጊዜ ግን ግራናት ተንከፍ የገላ ክግታ በስ እን ህምበ ጊዜ ኒሰነ ግን እና ጊዜ ግን እን ነክኻኒስ ፌስቲቫል ከደመው ነቁራቁር ናኾርክር ፌስቲቫል ከደመው ግን እንቃቅዲ እንቁራቁር ዲ ይድርገው እነ ፌስቲቫል እን ዓዳት ተኹል ፈሪኔ ከደመው ግን ኒልጥ ሌለይ ስን ይኹን ኒልጥ ላት ከደም ንርግን ኹን ግን እነ ቁራ እነ እንጭናቅ ትል ከደምነ ይነት ካቤ ኹነ ናዲ ከደም እርጎኽ ግን ግራ አን አሮሉ ኹር እርግል ግን ነክኻንኹ ጂንስ ትኖንጉሲ ከረንሊ እንቁራቁርኒ ማስ አኽንነዲን ኒዲ ከደመው እርገው አኽንነዲን ኒል ሕበር ሲኹና እነ ቁረ ኒሱ ባህታ ሕዱግ ይስተቁ መረ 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 አን ኒት ሐመድ ደኸሉ ግንዲ ሸኽላ አን መውረየሉ ጃርትክ ሲኒት ወላኒ ይና ግቡእ ማለት ይና ዋጅብ አከንኽር እን አውስኮድ እን ለበከኒ ለሐዲ አውስኮድ እኒ አኽረኒ ጀርብዲ ንካየ አኽግ ኮደ እኒከው እነ ከረንሊ ኔስ ጋብኑ ዋሰሰነ ክነን ቆረየ ኩነ ይኸው አን ጀረብ ዳኾክም አከን እመ ዳሕነ ግን ይነ ልንላዲታዲ ይን ላወራ ሸኽንኹን ውረ ኒል እስነሊሉ ይኹነ ውረድ ኒት ይን በስ ዊል እስነትልኒ ኾርጨነቆና ወሃብነ እክብኖሎም እንከውሲ ውረይኖኸ ድዊኖሎም ፈሀምድነ መነኸ ያኽ ኩድኒት መረ ጨነቆና እርጉኽ ናን ደንብርን እንደወየ ሰና ልሳዕ ወላ እንደወዮ ለዋኑን ጉሲክ አን ወላ በስ ጉኢ እርጉኹለ ማለት ግን እንደፋ ኢነ ጂንስትን ይኹን ኢሉረን ንወራት የሰና ክሉኻ ና ይሻኒ ገውር ሰቱን ኩቲ ገውራ ህምበኩና እና ድንግሊ እማ እንገውሪል ምሴከር ግርገት ኒል ፈርና ናዲታ ኒል ካበና አኽረና ዳሕነ ግን ላሪ ጨገም ለየኩነማ እንኩ ከውኻ ማለት ሌና ሌና ናት ናቱ ግን ካንዲ ገውራ ድንግሊ ርኹድ ታዲታ ሌና ናት ናቱ ግን እማ እስከ ሐሰብኖ ሊነፈሮ ኒከውዲ ጂምስቶ ዳሕነ ግን ይኖሉ ወንተሮ እንጭናቅ ገሞ ወንተሮ በስ ፈን ዳሕነ ግን ኔሲን ሀምበነ ኩላሪ ጨገም ለዮን ቁረ መራ ይነ ስምጥል ይዲ ስምጥል ጠጠው ይኹ ማለት ግን ከላስ ገምነ ሰነኻ እኒ ጋበልጥ አወት ኮደ እንከውኽር አን ውረየሎም እመንኪ መረ ንስን ክርቀሽቀሸ ንስን ፋርሒ መረ ፋርሒ ግን ፋርሒ ድሕቡኒ ድግን እናው ሀቢነ ከለ ብርና ኾድናኽር እናው ሀቢነ ገኢኖ ከደምነ ወንተርኖ ይናኽር ኒልክንኹን ሰአሉ እርገው ይነድኻ ወንተርኖ ይንካ እንከወ ታሚድ እንከዋ ኒድግዲሲ እና ታሚት ድር እና ፈራሰት ድር በስ ኒል ናዲ ክንኹን ናዲ ወዓብነን ድንግሊ ርኹን ኒል ክኖኻ ኒል ድምንኹን ልክኻን አከውር ናላውድ አብሉረስ ከደመውር ና ኒትቅ እን አኽሪ ሸኸውክስ ታዲታ ከለብርና ኒትቅ እን አን ሐሰብ አኽልጥ አወት ሲኒክ ማለት ግን እነ ከውኔን አፍየዲ ዳሕነዲ ናሰነኸ በጀኸናው እንሻላ ቁረስ ናንክር እረር ስነኩን ኖርወይ ህምባኩ ማለት ግን እንሴከ እሌለይ ስነ ኾድ ገፍረኻኒ ገብረ ብሊነ እለና ኾር ሻን ክርግን ከውኽር ግን ማለት ስናድ ከከው ግን ናንር እረር ስነኩን እንቁረድ ማለት ግን እማ ናኽሬ ግን ርከደም ስራኽ ነክኻን ከውንዴ ናዲታ ና ዓዳዲ ልሳዕ ና ዓዳዲ እናው ጀረባ ናኽዲ ኒልክ ኒል ህምበው ግን ዛቱ ላሪ አን ምኺረሪ ናሪ ድንግሊ ሩኽሊ ና ሙዚቃ ገለመለ ና ዲጀይ መገለይኔ ቁጥረ ኸበናኽ ኒል ትውስድነይኖ እን አቅሽሽት ዲ ናዲ ገብኖሎም ኒልነት እሲነ ይደነንኸነ ድንግሊስ ከለምቡረ እሳ እስነሊ ይደነንኸነ ደንብ ነትነኔስ ተከው ስነቱ እስገነ ይኖ ጌብኖመ እንከው። ህምቦክ አካናት ገሪው አኽለግን ግረ መረን ዓዳት ይኖው ልኒል ጠጠው ይኖ ለመለም የው ህምቦክ ላኪን ኡቅታ አኽረሰና ቂርሲሰኩካ ኒኾርኩ ገፍገፍ ዲቅ ሰግረን ሉግን ግረ እንከዋዲታ ንስን ፈርሕደኒ ከኽር ንስን ሐበንደኒ ከኽር ወላ ናቅሽሽቲ ኽር አመረ ሳቢኹን ሎም ኒል እኒል እርገው ናቅሽሽቲ ሴኾ ቀሺረ ግን ተኸፍለ ኒል እርገው ገሪው ጅንስቲለ ላኪን ናውር እና ኔድ እና ገልጠምጠምቲ ሚዲኔ ክንተ ዓዳት ዓዳት ትክያኩም ኑንጉሲ ኩሪኽቱስ ዳናኾኒኖ ገብኖሎም እርግኑኽ ንርትልኻ ጂንስቲኔ ሰና አንኽር ደገፍኩንሎም ናውኸ አንይት በዳን ዋስሳ ኩለ ተኪሲነ እርግኑኽ ላኪን ጂንስቲኔ ሰነን እኺሪር ዱሬ ሰነኽር ጋብሬ ሰነኽር ኒ ትቀርረኩ መረ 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 አንከው እንዴን መረ ሐበን ደነኹካ ወኢንሻላ ጃር ዕድሜዲ ዳሕነ ድኡና ወንተርነ ጂንስትና ኹር ሀቢኝነት። ግርም እንሻላ ከውና ሰነየው እምንድክን ዲዌው ይነዓዋዱ ወንተርዶ ለመለም የው በጀኸናው። ግን ግረ እነ ወክት ኒል ይነኮል እነ ዲጄይ ዶው ባንድ ዶው ናንኮዶ ሲድን ተንበኩኖኽ መካየን ፋጋ ደገጊትል ከብተጊ ሲዲ ዶው መክሮፎናት ዶው ደቋላል ጨዓን ሴክፋ ኩየው ዋስኹን ከለምቡረ ከብቴ ሲዲ ካያ ኸምበኩየው ዋሶ ገሪኽ ዲጉ ሄርጉኹን ናነንቲ ረው እምንድክ ብሽራት ግን ይድ እንሻላ ከውና ሰና እምንድክ ዓዋዲ ነው ወንተርዶ ለመለመየው እንዲዌው ይነ ዓዋዲ ድጊን ለመለመየው በጀኸና። ኪድና ኸሪነ ሸኑረንቲ ኒል ተለይድኖ ሉናርሺ በመኔክስ ኩስነሪክም በስግዲረድ ንርቁርድ ያኽትልምት ከተብስረሪ ጳውሎስ ተስፋልደት ኹረ ከተበረ ክቱቢር ሊንገር በነስ ኩስኖክም ግን። ኡናር ደኳኽሲ እንሰልፈ በኒል እንላዶም በስግዲር ጋኽ ወዓብሊ መሊከት ንርኽርደን አብል ከፌኒ ማስዚ ጂንግስቱ ወዓብሊ ፈርነስ ገበትላኽር ተረኽበ እንግርውሲ ኽርታ ነጂእቱ ነሽንገ ኩኩም እንኩኽዮ ምለፈሰትሎም ኽር እንሲን መሊካ እንቅጭቅጫኽ ከለምቦሪል ፈርቶ በኽት አርደተድ ቋልነርግንኹን። እነ ሊንገር በኒል እንመሊከ ፈርዴሪት እንከለምቡረ አዋያኹኪኹን። እንጎሊስ ሱኽር ሆይስ ሱኽር ገውገውልኻ አውሰነርግኹን። ናኒል እተለይድኖ ሊንገር በኒል ቋልኖግን። በስግዲረዲ ንርቁርዲ። ሊንገር በና። ጨበር ስሩኩንደር መሊካ እንመዓብ አካን ለንርሐደርነት እንገቢለት ቁርድ ዋስስተኹሎም ፈርሓት ግንዲ እርግለሉ። ውረድ አመረ ለአኾክ ኒኮል ፈሮ ግራረ መሊከር ከርስሸኹን እየድሙንሲ ገሪኽ ዲክ ሓበን ግንልኒት። ንትሰበትትኻ መሊካ በስግዲረስ እምንድክሱን ትክያኽ ኡሮ ልሰንገቲ። መዓብ ደንብ ቁርዲ እንቃ ድከፊኖግና ጂንግስ ቱንኩን ሰንገናኹ። ንሰበትት ግን ቁራ ቁርዲ እንቃዲ ዳናርዲ ጂንገዲ ሻማዲ ጃቢትነ ናዋሩኑ ልሰንገናኹ። ኒን ደአም አትካሃንዲ ለበከኮድነዲ ፈሀም ዳንድነዲ ጂንገ ክንትነዲ ትልደኮ በዳን ለብድሮሎም ወሪኼቱ ነቅሓብ ልቱስሮ ለመኽላ። በጋ ነወየ ወክትል ግን ተረኽቤ ገሩሲ ታነ ጅእትነዮ ምለፈሶ ነሹግ መላሉ አንገንጀል ኩትቋልዮ ንጎሊቱ ከየኹ። ነጎሌ ንሂኒ ዲመ ጎሊ ስረንገር ጠርሰላ። ውረድ ዲመ ሹግ ሁምበኩ። ላኽሉት ኸደኮክ አሪኹል ኸካረኩ። ነጎሌ ኒት ተረኽቤ እንጂንገዲ ነብረ ዲር ሸንሀድ ዶሉ እርገ ወክት ስግን ንፍደኹላ። ነጎልያ ፈርዳኽ ዲክ ጎሊ ስር ዋስረኩላ። ሰኩነት ደክሮ ንትኸ ሐመደይ ደማት ደክሮኻ በረኸኽ ራሲ ኩልኩል ድቲ። እውን ግን ንርትንሃ በዳሕ ሴኹላኻ በርኩዲ አነርሊ። ቴሌቪዥናት ድረዋዲዲ ይኖኻ ኔድ ኔስ ተከውዲ ይነኮል እንሴክር መደት ልሰንገላ። መሊካ ሕንጩኒ ኹል አኽሮ እንደሃይ ንሩኽ ሐኖክት ጎሊት ሩላ ክረውሲ ድኮ ቀስቀሰቲ። ደሃይ ንሩኽስዋ ሶሰና ተረኽበ ኮዶ ቅብለት አኾ ዋንሶ ሰነላ አኺርኺረ ንየት ሰሓደሰነኩ። እንሊንገ ነጎስ ኮል ሐማረክሱ እርጋኹ እንከልኽር ተሊሮኽር አርእስትሮኽር ተሪኹ። እንከኤ መሊካኽር ንርገፍድ ልግንሊ ንርአደባኽ ጋኽ ቋሊስ ርግሮ። ይነገን ለፈኩ ግን ኒት ቀርአኖኽ እማ መሊከስ ንርገናኽር ሰጎጎጥሮ ንለበኪው ልገይቲ። መሊካ ንር መቓልድ አኽሮ ጂንግስትሩ እውኑ ይድንኹን እንቃቐ ተረኽቤመ ይድንኹን እንደ እንግራረ ንየሪት ጎሌት ጎሊተሌታ የቲሎማ እንር መቓል እንቃቕ ውንትሲኔ እኢ መሊካ ተረኽቤር ንኻኽር እሪው ጎሊቶ ቁራ ቁርግን ኹግራ የነኩላ። መሊካ ንርኮ ቁርዲ ግርም ዋዕበቲ ናት ኮዶ ላዕልት ቋል ድርግቲ። ናን ላኪን ጎለል ዶ መኻል ትራኽ አዳም እሲትማ ወላ እንእሪው ድጋብሩኽር ንርማኒ ሰናኸላ። ጃር ተረኽቤ ደኣከን ኸንር ጂና እንቋር ንሩኽ ወግር ዋንሰኩ። ኢዮብ የናኽ ቆራ መሊከት እንከሉ እርጋኹ እነ ንር መካይድ ባህ ሲጋኹሉ ላቂር ጎልይል ኔኣቕስና ኣቕሶ ቀበጨ ደንቢ ወዓብ ንእማኒ ሰነ ቀጭቀጭ ኣኹሊ መሊካኸ ከለምቡረስ ከስል እስሬ ደቕደቕ ትደሪትል ሆይ ኹሎም ስነፈት ተከሎ። እንከውና ኾርግ ውረቶ ኪረ ኣኽራ ይኖትም ይኖ ሰነኻ። እነ ዓንቀ ክሞላ ኢዮብ ትቋልደን ሴጣን ዓረገ ኩለ ይኹሎም። መሊከ ሕስር ሰግሪ ከለምቡረ ንሩኽ ደቕደቕ ድኒልካያ ተለለይድቲ። እንሲን ላኹ ክልብር ሰሆዮኻ ኢዮብ ኣለብን ጋቢላ ተረኽቤት ቋልደንኻ መልኣኽ ሎለይ ሰኩለ ይኹሎም። መሊከ ኤማን ድር ኣኽሮ ግረ እንሲን እንቁረን ሂት ያኹስ ብሶት ልሰለምቶል እንጠርግሪት። ተረኽቤኸ እንይስተው ናውክ ኔንቆሰ በለሉ። ሕስር እንጋኾሰና ከስ አሪሪ ሮኽስ ሸኾካያ ሐኖነየኩ። ላኪን ግጄሪት ተረኽበየኽር አቅትረ ገድም ሹግ አዳም የኹሲግ ይኒ የሆዩኽ። ትሚኖ ሰነኸ ዘበት ግንፍዮሪረ አዋንቱ መሪረ የጎሊቱኽ። ደማትኮ ብሪልድ እንተኽ ሕብር ሴኻ ቃልሲ ዋስኹን እዲና ንርመስከበ ሰኲና የዋንሱኽ። ምስግነትኸ ነሓርሊ ወርኩዲ ውዲ ድርግም በሓርሊ ዮኸኮዶ ተረኽበ ድሙ ጎሊቱኽ። እንንሴከር ቂርሲ ጎሊ ስከ ጎሊትልድ አቢትልኸ ጉርትማ መሊካ ይስራኽር እንትማ። ሊለ ወሊላ መሊከታ ኩስእሊረ ትለግን ጂብል እሰፈሮታ። ለምለመግን ንርከቦረ ሕንጁሪኹ ሰነግን። ንርከቦረ ጮቕመቲ ካሊልድ አደቲ መልቕመቲ የውዲ ናተከው ድርጎኽ። ኒአመሪት ይኽርፍካክ ቡነር ገበ ከፍዮ ኒጀበናት መኻልቶክ ይገነ ዓፌትኻ መንቀስ ብርስሮ መጥቃንሊ ሔለ ሰረው ድጋበቲ። ጀበነቲ ብርኩሬክ ሺበኸ ይኽርፍካክ ድሀይ ደኩሎ እማ እንትሮ ንርፍጃንጂሮ ንርወደን አመት እሰቲ። ተረኽቤኸ ኒገፍድ ድማንደስ ናመ ቱስን እማ አመርየኩ። ሰልፍ ላኪን ኒኽርድ አዋይን ስቋልደ ጀርብዩኽ እንግራረታን ሰበትት። እማ ማልሲ ሸፈልዶ ቃሽት ፈረቃሶኻ አጀክድ ኑኽማ የትውኽ ልግንሊ። መርሐባ ይኹረ ተረኽበ አጀክ ሩኽማ ይኹሉ ይኽርፍካክ ክልብርሴ። ተለይዶኸ ይኽርፍካክ እንግራራ ታነ ጅእድነ ይረፈስረው ግሩኻ ገውርኖ ከፈርኑኽ ይኹራ። ኮሪ ዋዕተግም አከይኸ ኮደናን ግርው አከት ዋዕቢ ተተር ስሪኹን ወሃጋዶ የትም ይኹ ይኽርፍካክ። ተረኽቤ ግራረ ሀቤው ስአልብዶ አቤ ሹግ ማዕቢኹሌ ብሕሊሌ ይኹሉ። ይኽርፍካኸ ሹግ ሹክመይርኹን ሹክሱ ኩጃቋልኹንሉ ይኹራ። እንቲ ምልዴው ኩመስዋጣከነን ጋበግኒት ላኪን ኔን ውረይራኹን ጣይቡካ ሌንገ ሽብክዩ ከው በህሊን ግን እንቲ መዓብሬው ኔት ድማን ሽጉምባኹን ዮልትም ይኹ። ይገነ ዓፌትኸ ወደን ለአኽሮ ኒ ዓመል ከፈይኒት የቲ። ደኣም ንርኹረ ዋኺስሮ ለኽርኮደ ጀረበላ። ተረኽበ ኒኽርድ ገሺ ቋሎ ሰነ እንድማንዳ ጉኢሱ ኹሉ እማ እነግርዋ ኒገሽትከ አለንክዮ ትም ይኹ። ሕበረ ካላ በረለቕ ኒስነዲ ተረብ ይኹ። ገድካ ካያናን ሕብር ይረና ድቕቶሉ። ናስነዲ ካለዲ እሙር ግን ቁረናንሲ አቕቶከ ድኳ እንቃርቶ ልረደየለ። ሰንሰና ኹስነ ሰኻርዱ ልርግቶ ግን ትጅረብረኹ። ክኻና ተልኳ ጣቢት የነው ናን ናን አከገን ሰኩነከው ናድን አካለዲ ካየግን። ካላ ጀሃኔ ሩኽሲ ቋግረንግር ቋሊሉ የነ መሰል ሰልፍ ሰኩነ ከብሪል ይስተኸኸር ሻኩ። እመ እነ ኒስ ተከ ካለስ እውን ቁይንሉ። ተራኽቤኸ እንሹግ ማዕቤሉ እንሸኾሉ ህምበኽ ሸኹዳ ነብሪ ሸንሀት ዲግ አበድኹሉ የኽርፍካክ ዲገን ዓፌት ድኻ ቋነ ወክት ሲቅማ ንደቁስኑኽ። ብሶት ልሰላም ሳሕጉን ይኽር ገርዳ አጀክድ ኑኽ መፈካክከው ዩን ሲቅ እንሺሻይ ብርክስክኒኹለ ሕብር ዮኽ። ሕበሬኻ እንታኒል ሽምስ ተውልድ ላኹኒ አኽነዲን ተረኽቤት ቋሎ ሰነ ይኹረ ገበና ኩሸኸ አኽኒ ይነዳገን ዶማ ዓንቀ ቁሪ አድረፈርድኹን አጀ ሀቢለማ ይኹሉ። ውረድ እምበኖግ በህሊን ላውላው ግናቲ ስካይ እንከለው ጋር አረር ሰንግር ግናቲ ድካየ ግናው ማዕባናኹዲ ሀርከከናኹዲ። ጋር እስተንኽር ኮዶ ቆሊዕ ቁገውሲ ናሙነት አመት እሰው ግርው ኔሰነየው ግን እመ ይኽር ገርዳ ናድድ ላኹግን ንርጋኹ ንሰበትትኻ እንተረኽበ እሰ ጋር መረ ፈርሕዶ ልርጎኽ። እንሴን ይኽርፍካክ ናስንግር እንቲ ጂብሩኽ ገርዳ ኒስ መትከ ኡስሪኹን ይራኹን የትም ዮኽ። ይኽር ገርደ ሕበሬ ውረይራኹን እንቲ እስሩ እግረ ውስድ ዊመሉማ ኒንገ ውረን ይኸ ውሪ ኾነ ናን ልግናቲት ስልኽ ናኹንሎም ናወክት እዎሎም ደምዲ ይኹሉ። የኽርድ ገርዳ ተረኽቤ ድኒ ኹለዲር ሕረቕ ምረቕ ስቋሎ ቀሽቀሽ ድሮሎም ግን ወጠነኽ። ግናይ አዶ ሰነ ተረኽቤ ብትኹን አን ዮሎም ፈሮኽ። ከብቴው ኸርገድም ኒደምቢ ከለላኽ ቁኖ ግባርናኽ ጉድኖ ንአረጂኒል ትሁኑኽ። ጎርዲ ዳንዲ ላኽጉን እማ ይኽርፍካክ ገርደት ኔስ ይኹሉ። እማ ዐለ ጀኽር ህምቡ ባሩ አዳም ኒጎርዲ ኒዳንዲ ትክያኽ አኾ ሰና እነኩ ሰና ዮ ኒጋብ ዱንጊ ትኪራኽራኽረ ይሮብ ይኹሉ ይኽር ገርዳ። ሕበሬኸ የኽርፍካክ እመ ገድም እነ ቁረስ ኩላውድር ቋል ደኩን ኩሩኽ። በደሮኸ ጃር ሕበር ሲኒ ደምንኸ ምኽር ገድም ንኪ ግናይ አኽላ። ላሪ ኒተክረሪ ኒመሱትር ናዕስኖሉ ይነኩን ይኹሉ። የኽር ገርዳ አለ ተረኽቤ ኽር ውረ ይንግር ኒስን ሽግኑግረ ይንክ ኻንትኔኽ። ደምንኸ ኮዶ ኩሽጉል ዃርዳኽ ውረ ክሴክ ሺበ ግን ፈርሕዱ ከፈረኽ። ናንጋ ጋበካይ ሲሩኽ ጃር ሐበር ሲኒ ይኹሉ። የገነ ዓፍየት ኽር የወ እነ ወክድ አርስተላ ይንግር ገኑግ ይንፈርነኽ። ገድም ዋንትኑንሲ ኪነቁረ ቁር ቋልኖ ጀረብ ነኩን ይቲ። ይኽር ገርዳ እመ እነ ናንድ ቁር አርስተኒ እውን አርኹን ኒትር እንዴ ወንቀራ ይኹሎም። የገነ ዓፍየት የዋ እንተ እምን ግን ዐለ ጀኽር እነ ድጌኽር እንዳኸ ትሕምሕምያኽዋ ሰንበኩን እንደት ልኸይነልት ከብተለግረ ናንኸይኸ የኹረስ መሊከዲ ጂኒው ግን የዋስኹን እነ ሼራብ ልንጀኒ ይቲሎም። የኽርፍካክ እንደ እንትታ ለጠንቆራ እነ እኩይን ሼራብ ልይስን ደነውዲ ጂንስ ደነውዲ አድሬክ እንተርዴክ ደገምግና ይኹለን የኹይነት። እንሲን የኽር ገርደ ትልግልጭ ዮኻ እማ ዐለ ጀኽር እነ ጋር ገድም ኩትቋላኽ ጉን ይኹሉ። የኽር ገርዳ ጃር ሕበር ሲኒ እንተ ዳኽጋኽ ዋኽጊኒ ኒትኻ ጃርይኒ ወድንገንተስ ጋንገንተ በደረ ኩሉ ይስተሰና ወክጡጋ ናንጋ ኪደግርግ አንገለ እነ የቁረትል ነወል የግን ይኹሎም። የገነ ዓፍየት የቁረ ገርጊሹ ትልማ ዳሕነ መንሪ ትክስ ዲነ ሰላም የነላ ይቲል የኽር ገርደት። ኪደግርግ ዐለ ጀኽር ዳሕነ ተለዮም ኩት አጀርጊ ኮደ ይኹሉ የኽርፍካክ። ተረኽቤ ላኹኒ አክነት ልግን ልጉደ ኸሎምር ንግን እማ ገሪኽ ዲግን ከለነ ኩሉ። እመ ኩንን ኪድንግል እርጎ ቂልሶ አተዮ ገፊት የህምባኹል ኒኽር ኮዶ ኒገፍጥ አተዮኽ። አጀር ግሩኽማ መርሐባ ይስትኒነ ገለላዶ እንትም ይነግጅኖ ሰና የኽርፍካክ እመ የኹረ ተረኽቤ ይድኩ ገነዲ እንተ እረ ሰና ይነገኒት ወክት ለኽራስ ይግን ፈርነኽ። ናንኻ ገድም ዋንትኑንሲ ኩላት ቋልነ ጀረብ ነኩን። ኒደበን አኽነዲን እነ ይነክል ይነታቢነክ ኻንዲኔ ሰና አካ ገንጋ ፈርኖ ይነላውድ ኒንታ አኽተሪል ይንድ። ናንኻ እንተ ወክድ ወክም ደንቢ ውረኻይ ኒት ወንቀረግ ነኽል ይስን ይኹን ይድኩ ገነዲ። እመ ናን ይባ እንት ኩላውድ ነበኸርደሪ ዋንትረንካ እግደ ይድርካበ ነገር አኽረለ ድዊለ ይኹሉ። የዊትኻ ነጸለት ክልክልሴ ኒትምባኾረ ሰፈፉኽ የኽርፍካክ። ተረኽበ ሽከዶል ኒኽር ደርብ ወን ሉኽር እሾተ ጋቢረ ገረስላ። ሕብር ሰድኣም ተረኽቤ አጀመ አቤ ይሹት ይስን እንትን እንከል ደነ ኩሌኽር ተክለብ ደነ ኩሌኽር ደኣም አንወረ ንጃብ ግናይ አኽልማ ውሪኾ ንጃብ ሽድኖ ዮኽ ኒለበኪውስ ኸጃር አሩ ኹሉ። የኽርፍካክ ኒጣኩ ኹር ይኹራ ንክሹግመ ገድም ክምሬ ናንኻ ነየ ይኒነ ሰነካህቢ ይኹሉ። አኾሪት ላዶን ሎምስ ግጀ ተረኽቤ እመ አቤ እንትን ይውላድ ቋልትነ ጀረብ ደነ ሰና አንግር እንትን ዋንት ዱኑ እንትን ገውርድኖ ክኻንዲትኖ ለይምራት ግን ጃርኸ ኮዶ እንተ ምራት ስቋል ይስረክም። እን መኻል ትረሪ ዋንትረን ይራኽሱኻ በደሮኻ ሞላድ ድናሽዲ ጠሪ ድናኸር እንትን ግን እመ እንተ ጋበት ደኮሊ ሽንጊ ይደነንጋ ኮዶ ገድም አንግር አንተምኔተሪዲ አመኸልተሪዲት የግን የትም ዩኽ። የኽፍካክ አጀመ ዳሕነግን ይኹሉ። ውናር ደንቢ እኽርዲ ገነዲ እኹረዲ ላገሽ ዋኖኑ ይኽርፍካክ እንደሃበ እንጋብሰኸ ደጉኹማ የገነ ዓፍየት ይኹራ ውሪኾ ኢነት ክርደኽር። ኩምራት ኢነምራት ግን ናንኻ ኩገፍ ዲረሪ ክምረን ድዊና ይቲሉ። ውረድ እንኩይነለ ድዋስረ ጋበትኽር እርእተ ጀረበት መሽኪነይት ገነ አኽለ መሕሻኪ። እማ እና የሰነኩም ከለብርትኖኽር ጉሽትኖኽር እንተጥቋላኽጉን አንኸ የግን የትም ይኹ ተረኽበ። እመ ውራ ኩኹርዲ ይድግራ ውረ ስማር ዶመነ የኹራ ይቲሉ ይገነ ዓፍየት። ተረኽበ ላዶን ፍሽኽ ዮ ስማር ነገሽ ቋሊሱኽ። እማ አን እና ዩንጉሲክ ፊኹቱንሲክ አዳም ድንገፋኹ ሰነ ግዲሲ የኽርዳፍ ልቑረት ይሪድ ይኹሎም። ስድቕኻ ሊንገነ መታልሕት ወረር ወረር የገመኩ። ነሃበኻ ድማንደኒኹሲ እምን ድክኒ ዋልዴን ናንተልገምዱኽ። እነብል ግጃኹ ትንባኾረስ ጥፍዮኽ እመ ይባ ሞላት ገፍትኻ ሞላት በኪት ኒትፍዳኹል ሸኽሊ ይዳንዳፍለት በኪት ግን እነ ጀኸረናኽሉ ጉራበኩ ናንኸ ጃር ሕበርሲኒ ከም ስነካየ ግን ጀረብዳኹ። ስኽጂ እትነ ለኳ ይኒሊ ድርግረ ደእንታ ይኹሉ እንቋሩንሲክ ሽኽርፍካክ። እንሲንገ ተረኽቤዲ ይገነ ዓፍየት ድናወኩ ሐበርሲነ እንቋሪን ይኹ። ይገነ ዓፍየት ኮዶ እንትረ ደይሮኽር ቀደይሮኽር ደንቢ ግርም ገውር ንኹንከ ይኹራ ይሮ ንር ወደንሊ ደኩሮ ንርሙነ ጠመጥ እስሩ አኬ እነ አዳመ ነየስ ናን ውሃ ቢኔ ኸደለይ ድንኹን አከ ጃርነ ዓለምናት አርኡር ትብስሩ እርግትኽር ይድነለ ይሮኻ ትሚቲ። ኪድናኽር ኢነሸኑረንቲ ንኪስ ደለምድኖኩም እርግናው ሊንገር በነስ ነተማምድኖኩን። ኪድናኽር ኢነሸኑረንቲ ውረ ግጅድንኹን። ኢነሸኑረንቲ ልድ እንተውና ንሽቕ ህምበኩናማ ናኒ ልተለይድኖ ናበለንሲ ስኩስኖኩም ግን። ወላሌና ላሌ ላሌየ ወላሌ፣ ወላሌና ላሌ ላሌየ ወላሌ፣ ተጀላብጥ ሐበን ዋስስቶኸነ። ወላሌና ላሌ ላሌየ ወላሌ፣ ወላሌና ላሌ ላሌየ ወላሌ፣ ተጀላብጥ ሐበን ዋስስቶኸነ። ሰላም ኪድናኽር ስታት ሬድዮ ብሊነሮኽሲ ደለምድ ደናኽርዲ ተለላይ ደናኽርዲ እምብደናኹልክ ይለበኪል ጃንቃኹ ይሰላመትገ ኢንተት ይእንጉስክ እንተገሮብልኻ ታምም ዓፍየት እንተክድመትልኻ ሰርገል ዋንቲሮክም ተምኔተኩን። ነትት ተለይዶኻ ይትከርክማኒል ካሲስየክም። አንግን ጋሻይ ወረቢኹ። ሰላም የኩንክም አንግን ጋሻይ ወረቢኹ። መሰል የእንነኹ ስኸለቦ ብትእደጒኹ። ነፊኹት ጎላላ ይወረቢው ጀረቢኹ። ይዲ ይፊኹዲት ሬድዮ ብሊነ እረኪኹ። እጀ ሰንግደነኹመ፣ እጀ ሰንግደነኹመ ይሻን ቅሬን ሺበ መንደርተው፣ ናኽርዱኽ ናእንዱኽ ናውሪና ሐሸምደው፣ ሻረትና ክለኽሲ ስሙት ፈርነ በደልገው፣ ላኹ ናርስ ተብድኖ ናዓደስ ቀጨርደው፣ ዕለቲቱ ፋርሳን ናሐሽም ስገመልደው። ሰላም የኩንካ፣ ሰላም ህምበ ኩለ ስቋና፣ ሰፍለልትኹን ከግራ ሐለንጋዩኽ ጀገና። ዋዲ ወረር ስግኔት ጅንዲ ሲለ እጀና፣ ስወለ በጃ በርቂር ትማን ዳብር ጎደና፣ ላንኪት ኩኸና ኩለ፣ አወት ናዕየ ጎተና። መዳስ ዳዝረ ኩልኩል ኩላውናን ተላዕገና፣ ከረረ ይረሰማዲ እዋ እንተ ኩሰና፣ ሜራስ እንተ ክለኽሲ፣ እንተ ቁል ደኩሰና፣ የወጭ አፐርነኩንክም። ይነበንስግነኸና፣ እንተልገሪኽ ሳትነኩን ይነዋጅብነኸና። እጀ ሰንግረኹመ መንደላይ፣ እጀ ሰንግረኹመ መንደላይ፣ ድንጉረኽርኩ ሕጭን፣ መሳቅለ ጉርበትል፣ መሽውዳሊኩ ቅሽን፣ መቅሪሕኩ ደአኽኒ፣ ሺበግረኽርኩ ቂስን፣ ኩነሐርኸ ገበና፣ ጉንፍሪታኹ ክርሽም፣ ሐየምስግነ መንደላይ፣ ቀበቢስኩ ሕሽም፣ ሐየምስግነ መንደላይ፣ ቀበቢስኩ ሕሽም። ይሰላመትገ ዩንኩት፣ ይሰላመትገ ዩንኩት፣ ምናደበ ኢቴራ፣ አዳሚን ዱኽረት ገሮብል፣ ዛይድኩ ግዴራ፣ ኩረሕመትኸ ወጂባ፣ ኩታሚትኸ ሰኸራ፣ ቲኾ ይነልንግንዲ፣ ታከል ዳኽር ጀኸራ፣ ደፍአት ይነ ገሮብሪ፣ እንቲ ይነ ጀመራ። ገሪኹ ሐበን ድኹሌ፣ ገሪኹ ሐበን ድኹሌ፣ እንተ ዳን እንተ ኹረይ አክና፣ ክርመናዕ ስኒኹን ስናር ዳዲስ ርኹና፣ ከአርትግኒን ነብራ፣ ስቋንትግኒን ሐነቅ ቁጥጥ ርኹና፣ ኳሪልትኸ ሻማ፣ በሸትግኒን ታዊና፣ ነየንኩ ስቀል ግረኩ ምኹር ማእኾ፣ ጠዓምቢን ዳዕገና። ወርክመ ዕምቦብ ግናቲት ናጃበረ ሱሪተው፣ አርሺዕ በሩ ውሰና ናገሽዐማል ፉሪተው፣ ንኬር ዕምቦብ አመሪር ፈደም ፍሪርሰው፣ ገነር ጋብሲ ዋልዴመን ተትምኺሰው፣ ይነሻረትናው አኽለማ፣ ይነጠርሲሰው፣ ገነር ጋብ ልቱያን፣ ሰኸሪስን ታሚተው፣ ነከትንሎም አንኩክሊ፣ አኽግኒን ሕርሲተው፣ ነከትንሎም አንኩክሊ፣ አኽግኒን ሕርሲተው። ሀደጊል ደኮሊ ነይዕል ቋለኽሲ፣ እልብዲስየይ ገሸል ዓደቲነ ክለኽሲ፣ ወይ ስተለማ ቅብለጠኸ ሽንገኽሲ፣ ውራኽ ረይደንመ ንዓደት ስረኽሲ፣ ከደይ ስደንመ ውራ እንተጃብል ክረኽሲ፣ ከደይ ስደንመ ውራ እንተጃብል ክረኽሲ፣ ኩደርብ አኽለይደኒ፣ ኩሪል ቱረ ፈረኽሲ፣ አውር ከሌብል አተይኖ፣ ሀደምነኹን ይነኽሲ፣ አውር ከሌብል አተይኖ፣ ሀደምነኹን ይነኽሲ። ገነር ጋብ ሻረትግን ውሪኹ አኩና ድዳ፣ ገነር ጋብ ሻረትግን ውሪኹ አኩና ድዳ፣ እኺሪል ጂንግስት ዱኑ፣ እንተ እብስናት ብዳ፣ ምናደኸ ምሁራን፣ እንተ ጋብት ከተባ፣ ሽከን አብሑር ካርደነን፣ አውረ ዋኽድነት ከተጋ፣ ተፋነየ ኩንክም፣ ይነጋብስ ተብዳ፣ ተፋነየ ኩንክም፣ እንተ ዓደት ተብዳ። ሀብታ ዘርዝጊ፣ ስዊድን ብሪልት። ሰልፍ ሰልፋይ ስታት ሬድዮ ብሊላ ርኽሲ ደለም ድዳና ኸርሲን ተፍይኹት ለኸ ዓፍየን ተግመት ለኸ ሰርገል ተምኔቱ ነግርን ይረሪ ላሕመት ሱግሰጉን። ሰፈላል፣ ሰፈላል ስቋላ እነን ሀቤውሲ፣ ስምጥቱ ኹንቋቋሩንሲ፣ ይትጋብሲ ኩሌ ዳሕናን በኩን ዩንሲ፣ ፍድረ ጀርበብ ወተረ ጅግብሲ። አውንካ ያኾ ገደደቕ ቸንጓኽር ንርትልት፣ ክረፍስ ወሰና ጭምድት ጃኹን ጀረበ ይድለ ገደው ይመቐልት፣ ውሬ ዳኹን የኽባኹን ላኽ አጓረልት፣ ላኽነ ከርብ ሰፈላል እነ ይተብረውልት። ወንተር ንማ ደንቢራ ጂንስቲኖ ይነበለቲ፣ ብሪኮታ ምንታኽኩን ላልምል ሽከ ዕያቲ፣ ኒስክንቴኽ ፊኹት መንደር ክረመን ይርሕዲ፣ ስደትነ ሰፈላል አው ወንቀር ሳኽማዲ። ከተዋ ነጊን ንስደት ወንቀረን ቴና፣ ሰፈላል ድጭን ብወዲት ዕምባቢ ሰነ ፈለጥኹና፣ ኒልት ገደዳኽ ዋልዴን ልትሲዲኹና፣ እንደ ያገራ ወክስ ትክሲና። ሃህ የጋቢኹና ነበንሲ ኩሌ፣ እጀ ሰኒነ ጭሙዋ ቁጡፍ ጀረብ ድለሌ፣ ንኪር ደንብ ወንተር ደንኻ ንርድ ዊሪሌ፣ ይቱም ብኹን ተከጊንካ ሪንቴ ቁይናን በቲሌ። ትዕበ ግደ ባምቢትሪ ስወደን ትልት። ሰላም ሐይሳንሻን ስታት ሬድዮ ብሊና ነኹሲ ደለም ትደናኽር። በድሮ እንተ ክድመትልኸ ሰርገል እንተ ፊኹትልኸ ዓፍየት ተምኔተኩምኩም። ተለይዶ እነ ሬድዮ ብሊነ ርፋርስ ነጥፋስ ተኽለ ፈርሓት ግንዲ ሸኽላ። ንርዳበር ድኒል ደኣም ናውግላት ቀደምነክም ዋኔትና ተዓየበኩን። አክ ንጉሰ ጸጋይ ፍሶር ቁጡቕ ከነዲ ልትግን። እነ ሬድዮ ብሊነ ርፋርስነት ገሌ የወጠነም በኩንማ ጃብረያ። ገኢኹ መክምነ ከበር። ገኢኹ መክምነ ከበር፣ ከበር ዋስኩን ታሚታኹ። ሕንፍልስ ትሻከቲ ተእድረርስ ኳንታኹ፣ ንከእርኩኒ ምራ ዳንማነ ተምኔታኹ፣ ሺበላኒ ንቂርስን ለመለም ዓውዲታኹ፣ ዲመኒ ኣኾርክብሰኹ ሓይሳን ጥቋርሰኹ፣ ዲመኒ ኣኾርክብሰኹ ሓይሳን ጥቋርሰኹ። እንትኹመክም ነከበር፣ እንትኹመክም ንርከበር እነ ሬድዮረ ብሊና፣ ንሰነመ እንክኤ የውኩ ሽገረስና፣ ኒስን ሐወና ቈላ ብማልክም ርጋልስና፣ በጀኽናውኒ ምህር ጠፍሑ ኹይነ ወረና፣ እዲነስ ድዊና ገድም ኢነ ውሪና፣ መጋርሕ ቈርበላይን ደማሲረ ሰኩና፣ ጣቁት በረ ጀራ በራኻ ሰበት ኢነ መሱና፣ ገረስ ንኹኝ ነርዕ ከብቲኹ ጨቅስትና፣ ገረስ ንኹኝ ነርዕ ከብቲኹ ጨቅስትና። ሸኑርለን ተዓይብ፣ ሸኑርለን ተዓይብ በኩለ ፋነየው፣ ተርሴ ውለ ላኹሌማ ሻን ሕበረት ፋነየው፣ በልን ቀሚሽ ሰሰነን በልን ድህብ ሰርገየው፣ ሔለ ብልቱግ ታሚተው ኩኪ ድንግጠቴው፣ የዋ ሔለ ብልቱግ ታሚተው ኩኪ ድንግጠቴው። በረጂነ ወአቤ፣ በረጂነ ወአቤ ዕላልእሲ ገና፣ ይሽቂስን ስኒድ ፍዳኹን ከእርኩን ይሻማ፣ ሰላም ኢለ ይከውሲ ወሬድዮረ ብሊና፣ ና ሰላምተስ ናዕሲለ ይኹስገ ስሬሰና፣ ውረህ ብደናኹን ወርግ ተባኑማ፣ ጃርን ከለ ግርጊል ገሺ ጠረር ስኒና፣ የዋ ጃርን ከለ ግርጊለ ገሺ ጠረር ስኒና። ኪድነ ኸሪነ ሸኑረንቲ ንኪስት ደለምድኖኩም እርግኖዊነ ስታታተ ክማነስ ነተመምድነኩን። ሰንበር ሽጓኹን ተራኹሰ እር ስታተ ጠረር ስኒና ሲግ ዳሕነዲ ሰላም ዲሲ። ኪድ ሓፍ።